Tadanaro ni na chao ngaya ngase naku ni. Goza tegri chao tongya konese bi. Dabore la bi jo chao ye tegri na chao gugu bi waila sa chao ye. Australia nangan sirini miu. Parami dhamma yita dwimma sin jimpa bjulo to. Mogavipatana koneye sakhan tongye miyau ni le pai hoja ato. Niya piong yu ne daya maya naimba daya do. Daya atouta huniya piong diniya piong atoulu le yama mopu. Hiriya po chuma jalo hu piong di piong atoule yama mhoti babu. Pabyongma yame sura ku kongswa tapo pao ang. Diriyaro ku maho jama na jami mula diya penshin pshito mudo. Nyaswa pshashin kuro miyaji ku namo tata tongche ne nyinya puso kuro jaya ang. Namo tata bhagavato arahato tamma tambo tata. Namo tata bhagavato Arahato Tamma Tambo Tata Namo Tata Bhagavato Arahato Tamma Tambo Tata Yashin Guru Miyaji Ko Shikho Chinyo Pira Na Dayarama Ko Choza Chinchan Atom Ni Chate Mimiro Alo ကိုတိထားတဲ့အတိတရားပေါ်မှာအမှန်ကိုအမှန်တိုင်းအရှိကိုအရှိတိုင်းမြင်နိုင်သိနိုင်တဲ့ဒီညာတာလျင်ဒီအတိတာလျင်အရေးအကြီးဆုံးပဲအဓိကအကျဆုံးပဲအာယုံတစ်ခုကိုကြည့်လို့မကြိုက်လို့နောက်အာယုံတစ်ခုကိုပြောင်းယုံနေလဲငါတို့တရားတွေမတက်ခဲ့ပါလားဒီရိယာပုံမမြတ်တာလို့နောက်ရိယာပုံပြောင်းတော့လဲပဲတရားမတက်ပြန်ဘူး ဒီနေရာမကြိုက်လို့ဟိုနေရာပြောင်းတရားအထုတ်တော်လေတရားကမတက်ပြန်ဘူးဘာကြောင့်မြန်တရားမတက်တလဲဘာကြောင့်တရားအတိတွေမတိုးတလဲဒါလေးတွေကိုကောင်းစွာသဘောပေါက်ဖို့ယနေ့မိမိတို့ရှုမှတ်ပွားများနေတဲ့တရားတွေအပေါ်မှာနေစဉ်ကိုဖြစ်တဲ့စိတ်အခြေအနေလေးကိုအရင်ဆုံးအကဲခတ်ကြည့်ရင်အာယုံအမျိုးမျိုးတိုက်တိုင်းတိုက်တိုင်းမှာ ကိုယ်နှလုံးသားထဲမှာနေစဉ်ဖြစ်နေတာကကိလေသာဆိုတဲ့လောဘဒေါသမောဟကတော့အမြဲနေရာမယူလားယူလားလောဘဒေါသမောဟတွေဟာမြင်တိုင်းမြင်တိုင်းတိုးပွားနေတယ်ကြားတိုင်းကြားတိုင်းတိုးပွားနေတယ်နတ်စုတိုင်းနတ်စုတိုင်းလည်းပဲပုံများနေတယ်စားတော့တိုင်းစားတော့တိုင်းမှလည်းပဲဒီတရားတွေကရော့မသွားပြန်ဘူးအဲ့လိုဆိုရင်လောဘဒေါသမောဟတောင်းကျန်းနေတဲ့ကိုယ်တန်တန်မှာ တွားရမယ်လမ်းတည်ယနေ့မြင့်မြတ်တဲ့လူပုံကဘယ်ကိုမြတ်မျက်ဆောင်ထိုးပြီးတော့ကိုယ့်အတွက်နေရာတွေကိုအလူရဲ့ကြည့်နေတယ်လဲမေးရင်လောဘနဲ့သေးရင်ပြိတ္တာဆိုတော့အပယ်လေးပုံတွားပြန်ရောဒေါသနဲ့သေးရင်ငရဲဆိုတော့လည်းအပယ်လေးပုံပဲတွားပြန်နေမောဟနဲ့သေးတော့တိရစ္ဆာန်ဆိုတော့အပယ်လေးပုံလွတ်လန်းမြန်တွေ့ရလားနှစ်တနေ့တနေ့တို့တွေအားလုံးဟာနေစရာထိုင်စရာရှာလွန်အားကြီးလို့အပယ်လေးပုံကြီးပဲမ
ကိုပြည့်နှက်နေတဲ့သဘောကမတွေ့ရဘူးလားတွေ့ပါပါဘုရားဘယ်ကနေအာယုံပြုတ်လို့ယူနေကြတာပါလေကျောပါဒေါသာလူပုံကနေပြီးတော့ယူနေကြတာယနေ့ပြစ္ဆုတ်ပံမှာကြည့်လိုက်ပါကိုကလူပုံမရောက်ဘူးလားရောက်ပါပါဘုရားလူပုံမှာရောက်တယ်ဟောဒီတာလနာတိဟုတော့မျက်စိနာနာလျာကိုစိတ်၆ပါးသောတရားကမြင်လိုက်တဲ့ခဏကြားလိုက်တဲ့ခဏမှာမြင်လိုက်ပြန်တော့လည်းပဲအာယုံလေးတွေနောက်ကိုပါသွားပြီးတော့လောဘဒေါသဖြစ်ပြန်
ဒီနေ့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 ဒ
တွေ့ရဘူးလားတွေ့ရပါတယ်ခင်ဗျ
ကဲဒီတော့တနေ့တနေ့တို့ဂုံခဲ့တဲ့တက်တန်းနေမှာအတော်များများဖြုံးခဲ့သမျှဒီဘယ်အတွက်တိဆောက်ခဲ့ပယ်လေးပုံပဲတိဆောက်ခဲ့တယ်။ယနေ့ဟောဒီစကံဘွဲကိုရောက်လာတယ်။ကိုစွမ်းနိုင်သမျှလူကြတန်းကြတယ်။ဒီကောင်းမှုကုသိုလ်လေးတွေလုပ်နေတဲ့အတွက်ကြောင့်မလို့ဒီကုသိုလ်စိတ်နဲ့သိရင်အဲ့ဒီကုသိုလ်စိတ်ကအပယ်လေးပုံကိုလွတ်အောင်ကယ်ပြီးတော့မှလူပြည်နတ်ပြည်ကိုရောက်အောင်ပုံမယ်ဆ
ตัวเนี่ยอ่ะลุบบงก็หนีติซอกมาอะกูกูก็ลุบบงก็หนีไปแล้วตะนี่ตะนี่กုံทัวได้ฮอดิตะตั้นอปัญชาติติซอกแค่เนี่ยเปลี่ยนจิไล่တော့อเปเลบงเนี่ยลุบบงณบงไปหาเมียหาတော့เปเลบงมาเมียว่ะเนี่ยตัวเมียตั่วก็หนีเสียจั่นดีล่ะเดี๋ยวเปล่าเอาไม่ยีเปลี่ยนนี่จ้ะดิหนีเสียกูไม่สิหรอกกูตัวเมียตั่วกูบ่ไปกูไม่ไปတော့อูดีเนี่ยมาตั้วไปแล้วบ่รู้ท่าแล้วกั้นไทรซั่วท่าล่ะหุล่ะบ่ต้องยอมซ้ําไม่รู้ ไว้แม้ตัวเราชื่อมาหมูกูเป็นเนี่ยมาเนาะไอ้တော့ฮอดิเมี้ยเม็ดเนี่ยลุบုံก็หนีไปတော့ล้อบะดอตะโมหะฤทธิ์ขึ้นนี่เด้อเหมียอเปเลบုံตีส่องนี่ดากูตัวก้าวมุฤทธิ์ลุบนี่เด้อเหมียทุกข์ฤทธิ์ก็ตีส่องนี่ดายะนี่วิปัตตนาลุบฤทธิ์ก็ลุบนี่จ้าเด้อตลอดเส้นนี่จ้าတော့ก้าวเนี่ยกันนี่เยอโจไปแล้วทุกข์มะก้าวเนี่ยกันนี่เยอโจไปแล้วทุกข์ดาฤทธิ์ก็ตีเด้ด้วยจ้ามุโลกันเผ็ดเด้อลุบก็ลุบတော့ทุ
ตรอเซียมะยื้อเฉบ่เนาะกาวนาก็ไม่ศีลล่ะศีลครับสู้ดาดิแลศีลนี่แหละอะก้องอสูรี่ก็ห่อดิลุบ่มาศีลนี่แต่ด้วยก้าวนาดิจิเป้ลุบฉิมมาได้สู้ยิงก้าวหมู่กุตุรี่ก็ทุ่มม้นบ่ดิกุตุเตียเราเนี่ยต้วนนี่เปลี่ยนเลยเว้ลั้นซงปั้นไตนิพพานก็ไม่หยอดได้ยิงทุกข์ริจောက်แท้มาทุกข์จริงๆหยอกมาสู้ได้ด้วยพระศาสดาเอ้ทุกข์ริบ่งสู้ดาแลทุกข์บากว่าทุกข์ริบ่งสู้ดาแลทุกข์บา เบดุขมันไม่ก้าวเนี่ยด้วยทุกข์ตื่นเนี่ยนิพพานเนาะสิได้เฮ้ไอ้นี่ก็ตะลั้นปุอยากตะลั้นปุลุบงก็นี่มิ้นโจ้ซ่าจ๋าซั้นสุบิ๊ดวิปัตตนาญาณนี่ก็พอทุบไปได้ตะบ่ไม่สิอูล่ะสิครับเนี่ยนี่มิ้นโจ้วิปัตตนาลุบก็ลุบนี่ดาดิเบโกอายุปุบิโจ้ซ่านี่ดาแลไม่เห็นนิพพานดาเมนิพพานก็ลุบงก็ไม่อยากหน่ายมูล่ะอยากได้ครับอเปเลบงก็ไม่สร้างหน่ายมูล่ะสร้างได้ครับแกเบโกตีส่องเลยเปียว อเปเลบงก็ตีสอดทาได้อาญาดิโกที่ได้มาทาแกมาล่ะอเปเลบงก็ตีสอดทาได้อาญาดิโกห่อดิลุบงก็สอดทาดาลุบงก็ไปผิดลุยาดินับบงก็ตีสอดทาได้ห่อดิลุบงก็สอดทาได้อาญาดิโกแลดิลุบงก็ไปผิดลุยาดิแกกูก็ผิดมาล่ะตีสอดมาล่ะตีสอดมาบ่ตีสอดมั้ยอ๋อตลอดกูลบัดจี้ไล่ตาอุไรตีสอดอูมั้ยบ่ผิดหยามอเปเลบงกูแลผิดทิ้งหยามมั้ย ลูกบงกูเลยผิดทิ้งอ่ะแกผิดมาล่ะตีสอดมาล่ะเปล่าป่ะเปล่าป่ะอยู่ท่าดาดิก็ตลอดญาณนี่แหละด้วยเจ้ามะรู้ช้ําตาไม่ทิ้งนี่ล่ะนี่ญาติอี้เป๋เลยอเปเลบงมาต้อยอยู่ท่าดาไอ้ตอนเดี๋ยวอธิกูกูก็조사เกเรตะตั้นนี่กုံซုံးเกเตะเนี่ยกูเปลี่ยนจี้ไล่ตอโอ้งาโดเต็นนิดน่ะบาล่ะอเปเลบงจี้เป้ตีสอดนี่ดาหามหันมาล่ะอะกูรอเฮ้ห่อดิลูกบงก็นี่พี่รออเปเลบงกูตีสอดตะญาติเลยตุ้ยพี่ ဒီလူပုံကနေပြီးတော့အနည်းစုလေးတိဆောက်ထားတဲ့လူပြည်နတ်ပြည်ရဲ့တိဆောက်မှုလေးကိုလည်းငါတို့မြင်ရပြီဒါပေမဲ့ဒါတွေကဒုက္ခတွေပါအဲ့ဒီဒုက္ခတွေကိုတော့ငါမလိုချင်ဘူးဒီဒုက္ခတဏ္ဍာကလွတ်တဲ့နိဗ္ဗာန်ကိုသာလိုချင်ပါတယ်ဆိုရင်ယနေ့ကြိုးစားနေတဲ့ဝိပဿနာအလုပ်လေးကိုအမြင်မှန်အတိမှန်လေးရအောင်ကြိုးစားဖို့မသင်ဘူးလားသင်လားသင်ပါတယ်ဒါမြင့်အဲ့ဒီကြိုးစားမှုလေးကအပယ်လေးပု
Okay, tukri bongu di sao dole, bega di sao le. Sika be di sao de. Kudo se li pien yin begu di sao le. Tukri bong. Kudo se li pien be di sao le. Okay, nebangu le be koga alo si de soye, di se li be sang sao le. Adi se li ma wipatana nyan li de kemi soye, neban ne niza ula niza mala. Okay, adi lo ne wipatana nyan li yin che bido ma, hori the botari ama, a songu miam, miam mabu tila bi soye, neban ne titan ne sika, nebangu a yama po ula po mala. Damien, this say a yeji depot. Maybe do it than a bar yejido. Say yejiba. Eh, this say yejidabe. Eddie say lego, where a good sugar and tabido, sujama. Sujama, so do. Maybe do say diga. Paya hot hearted, the yadi maro. Say the cool yo, goze. Pure like bar. Say the cool yo, goze. Say the cool yo, goze, so do. Drozem yaga. Say the cool yo, goze, so yen.